ວານຈາ ແກນເວເຕີ ສະຫວັດດີຄັບ. ວັນນີ້ວັນທີ 15 ທັນວາຄົມ 2568 ເຈົ້າໜ້າທີ່ ວານຈາ ແກນເວເຕີ ນຳພາແຮງງານສັນຊາດມຽນມາ ຈັດເກັບອັດຕະລັກ ແລະ ຕວດໂລກຫົກໂລກ ເພື່ອຢືນຢັນຕົວຕົນ ຂັ້ນຕອນການຂຶ້ນທະບຽນ ມະຕິ 11 ພຶສຈິກາຍົນ 2568 ໃຫ້ຖືກຕ້ອງຄັບ. ຫາກບໍລິສັດຂອງທ່ານປະສົບບັນຫາຂາດແຄນແຮງງານ, ຕ້ອງການແຮງງານຕ່າງດ້າວຖືກກົດໝາຍ ຫຼື ບໍ່ແນ່ໃຈເລື່ອງເອກະສານ, ສາມາດຕິດຕໍ່ສອບຖາມເພີ່ມເຕີມໄດ້ທີ່ບໍລິສັດ ແກນເວເຕີ ອິນເຕີເນຊັນແນລ ຈຳກັດ ໄດ້ເລີຍຄັບ. ເຮົາມີທີມງານມືອາຊີບພ້ອມໃຫ້ບໍລິການ. ບໍລິສັດ ແກນເວເຕີ ອິນເຕີເນຊັນແນລ ຈຳກັດ. ຂອບຄຸນຄັບ.